ສະຫວັດດີເຈົ້າ ອ້າຍເຈົ້າ. ເຈົ້າ. ວັນນີ້ເຮົາຈະມາອູ້ມາຈາກັນເລື່ອງສຶງລ້ານນາກັບດົນຕີ ເຈົ້າ ສາກົນ ກັບດົນຕີສາກົນເບື້ອງຕົ້ນເນາະ. ເຈົ້າ. ວ່າສຶງລ້ານນາເນີ້ຍ ຖ້າເຮົາຈະເລ່ນກັບດົນຕີສາກົນນະ ມັນຈະໄດ້ຢ່າງໃດເນາະ. ເຈົ້າ. ມີຫຼັກໃນການເລ່ນຈະໄດ້ພ້ອມ. ເຈົ້າ. ທີ່ພໍຈະເປັນພື້ນຖານ. ເຈົ້າ. ເນາະ ທີ່ເປັນພື້ນຖານເບື້ອງຕົ້ນ. ເຈົ້າ ເຮົາກໍຈະມາອູ້ກັນເລີຍເນາະ. ເຈົ້າ. ວ່າ ສຶງລ້ານນານະ ກໍມີຫຼັກການພື້ນຖານເໝືອນກັບເຄື່ອງດົນຕີສາກົນ ເພາະວ່າຕ້ອງມີຕົວໂນ້ດ. ເຈົ້າ. ຕ້ອງມີຕົວໂນ້ດ ມີຫຍັງນີ້ເນາະ ມີຕົວໂນ້ດ. ເຮົາມາພໍ້ກັນເລີຍເນາະ. ໄດ້ເຈົ້າ. ເລີຍພໍ້ກັນເລີຍ. ວັນນີ້ຈະໃຊ້ຕົວຄີບອດເນາະ. ເຈົ້າ. ຄີບອດເປັນຕົວຫຼັກຂອງເຄື່ອງດົນຕີສາກົນ. ເຈົ້າ. ທຽບກັບສຶງເນາະ ສຶງລູກສາມກັບສຶງລູກສີ່ຕົວໃຫຍ່. ເຈົ້າ. ຄືກ່ອນທີ່ເຮົາຈະມາເລ່ນເຂົ້າກັນໄດ້ນະ ກໍຢ່າງທີ່ເຄີຍບອກໄປແລ້ວແຕ່ກ່ອນນັ້ນວ່າ ເຮົາກໍຕ້ອງຕັ້ງສາຍໃຫ້ເທົ່າກັນ. ເທົ່າກັນຄືຂອງຄີບອດກັບສຶງ. ເຈົ້າ. ກໍມັນມາຈາກຕົງນີ້ເນາະ. ເຮົາມາດູພື້ນຖານຂອງດົນຕີສາກົນກັບສຶງກ່ອນເນາະ. ເຈົ້າ. ອັນແລກທີ່ໃຄ່ອູ້ເຖິງກໍຄື ເລື່ອງຂອງດົນຕີສາກົນເນີ້ຍ ໜຶ່ງ ເຄື່ອງດົນຕີເນີ້ຍ ດົນຕີສາກົນກໍມີເຄື່ອງດົນຕີເນີ້ຍ ດີດສີຕີເປົ່າເໝືອນກັນ. ເຈົ້າ. ຖ້າທຽບກັບດົນຕີຂອງພື້ນເມືອງລ້ານນາເຮົາ ແຕ່ຂອງສຶງເນີ້ຍຈະຢູ່ໃນເຄື່ອງດີດ ຄືດີດກ່ອນໃຫ້ເກີດສຽງ ເຈົ້າ ດີດທີ່ສາຍອະ ດີດກ່ອນ ມັນເລີຍທຳໃຫ້ເກີດສຽງ. ຊຶ່ງຖ້າທຽບກັບດົນຕີສາກົນກໍເປັນປະເພດເຄື່ອງດີດສາຍກີຕາ. ເຈົ້າ. ກີຕາຂອງດົນຕີສາກົນເນາະ. ຖ້າຢ່າງອື່ນກໍວ່າກັນໄປເນາະ ເຄື່ອງສີກໍໄດ້ແກ່ໄວໂອລິນ ເຄື່ອງຕີກໍເຊັ່ນກລອງເນາະ ຄືຈັງຫວະຢ່າງເงี้ຍ ເຄື່ອງເປົ່າຄືພວກແຊັກໂຊໂຟນ ພວກທຳເປັດ ນີ້ຂອງດົນຕີສາກົນເນາະ. ເຈົ້າ. ຖ້າທຽບກັນແລ້ວ ສ່ວນຂອງດົນຕີລ້ານນາເຮົາ ໃນນີ້ເຮົາຈະເຖິງສຶງ ກໍຄືເປັນເຄື່ອງດີດ ກໍຄືທຽບໄດ້ໃກ້ຄຽງກັບພວກກີຕາ. ເຈົ້າ. ເຄື່ອງສາຍທີ່ດີດເນາະ. ເຈົ້າ. ຕໍ່ໄປອັນທີສອງ ເລື່ອງຂອງຕົວໂນ້ດລະດັບສຽງ. ອັນນີ້ກໍເຄີຍໄດ້ອູ້ໄປແລ້ວໃນເລື່ອງຂອງດົນຕີສາກົນພື້ນຖານ ຫຼື ໂນ້ດຂອງສຶງນະ ແຕ່ກ່ອນ. ສິ່ງແລກທີ່ເຮົາຕ້ອງຮູ້ຈັກກ່ອນກໍຄື ເຮົາຮ້ອງວ່າບັນທັດຫ້າເສັ້ນເນີ້ຍ ບັນທັດຫ້າເສັ້ນຂອງໂນ້ດດົນຕີ. ເຈົ້າ. ມັນເປັນຕົວຂຽນສັນຍະລັກ ເອົາໃຫ້ຮູ້ວ່າໂນ້ດແຕ່ລະຕົວຈະຢູ່ໃນຕຳແໜ່ງໃດ. ກໍຫ້າເສັ້ນນີ້ຄືເສັ້ນສີນ້ຳເງິນນີ້ເດີ ສີເຂັ້ມນີ້ນະ. ສ່ວນເສັ້ນທີ່ມັນຢູ່ເໜືອຂຶ້ນໄປກໍຮ້ອງວ່າເສັ້ນນ້ອຍ ຫຼື ເສັ້ນນ້ອຍ ຄືມັນສາມາດເລີຍຂຶ້ນໄປອີກ ແຕ່ເຮົາຈະຂຽນໜັກລົງໄປນະ ບາງທີມັນຈະໜັກ ເພິ່ນກໍເລີຍເອົາຫຍໍ້ເອົາ. ເຈົ້າ. ຕົວລຸ່ມກໍຄືເປັນເສັ້ນນ້ອຍຕ່ຳລົງມາ ຖ້າສຽງຕ່ຳລົງມາກໍຂຽນຕົວລຸ່ມໄດ້. ເຈົ້າ. ທີ່ເປັນເສັ້ນແດງໆນີ້ນະ. ເຈົ້າ. ເຈົ້າ. ສ່ວນອັນນີ້ເປັນເຄື່ອງໝາຍ ກໍຄືໝາຍຄວາມວ່າເພິ່ນກຳນົດວ່າກຸນແຈເນາະ ກຸນແຈສຽງຄືຕົວເລີ່ມຕົ້ນຄືເປັນໂນ້ດຕົວຊອນຢູ່ຕົງເສັ້ນທີສອງນະ ກຸນແຈຊອນເພິ່ນຮ້ອງ. ພື້ນຖານເນີ້ຍ ໂນ້ດຕົວເນີ້ຍທີ່ຢູ່ຕົງເສັ້ນເນີ້ຍ ກໍຄືໂນ້ດຕົວຊອນ. ອັນນີ້ເລື່ອງເຄື່ອງດົນຕີສາກົນນະ ເພິ່ນຈະໃຊ້ຫຼັກນີ້. ທີນີ້ເຮົາຈະໄລ່ໂນ້ດຈັ່ງໃດ ກໍໄລ່ໄປເລີຍເນາະ ກໍໄລ່ຕັ້ງແຕ່ຕົວລຸ່ມນີ້ເນາະ ກໍມີເນາະ ອັນນີ້ມີຕ່ຳເນາະ ຟາເນາະ. ເຈົ້າ. ຟາຕ່ຳ ຊອນ ຊອນຕົວເນີ້ຍຈະເປັນ G3 ຫຼື ຊອນເນີ້ຍ ສຽງແລກຂອງສຶງຕົວນີ້ ສຶງໃຫຍ່ ເນີ້ຍ ຊອນຕົວນີ້ ຕົວນີ້ນະ ຊອນ. ຈາກນັ້ນກໍໄລ່ໄປເນາະ ພໍຊອນແລ້ວກໍເປັນລາເນາະ ແລ້ວກໍທີ ຫຼື ຊີນະ ແລ້ວກໍໂດ ໂດກໍຈະເປັນຕົວລຸ່ມຂອງສຶງໃຫຍ່ ຄືສາຍກູ້ລຸ່ມ ແລ້ວຈະເປັນສາຍບົນຂອງສຶງລູກສາມໂຕຍ. ເຈົ້າ. ສາຍກູ້ບົນນີ້ນະ. ອັນນີ້ທົບທວນໜ້ອຍເນາະ ອັນນີ້ກໍເຂົ້າສຶງກາງພໍດີ. ຕໍ່ໄປຈາກໂດແລ້ວກໍເຣ ມີ ຟາ ແລ້ວກໍຊອນ ຊອນເນາະ ຊອນ ຊອນກໍຈະເປັນສາຍລຸ່ມຂອງຕົວນັ້ນ ຊອນຕົວລຸ່ມ ແລະມັນຈະເປັນຂອງຕົວສຶງນ້ອຍໂຕຍ ຄືເປັນສາຍຂອງ ສາຍບົນຂອງສຶງນ້ອຍ. ເຈົ້າ. ແລ້ວກໍສາຍສຶງນ້ອຍກໍຈະເປັນຊອນ ແລ້ວກໍລາ ທີ ໂດ ໂດຈຸດ ໂດສູງ ກໍຈະເປັນສາຍກູ້ລຸ່ມຂອງສຶງນ້ອຍທີ່ເຮົາເຄີຍອູ້ກັນໄປແລ້ວ ມັນຈະໄລ່ຕາມນີ້ເນາະ. ເຈົ້າ. ຖ້າສູງກວ່ານີ້ກໍເປັນເຣຈຸດເນາະ ໂດ ເຣ ມີ ຟາ ຊອນ ລາ ກໍສູງຂຶ້ນໄປແຮມນະ ຢູ່ບົນເສັ້ນນ້ອຍນີ້. ເຈົ້າ. ອັນນີ້ຈະໄດ້ກໍສາມາດໄປອ່ານທົບທວນຢ້ຳຫາຕົວຄວາມຮູ້ໄດ້ເນາະ. ເຈົ້າ. ໄດ້ນຳກັນ. ອັນນີ້ພື້ນຖານເຮົາຕ້ອງ ທີນີ້ຖາມວ່າຕຳແໜ່ງຂອງໂນ້ດເຫຼົ່ານີ້ຢູ່ຕັດໃດ ກໍໄດ້ມີຕອນເລື່ອງຂອງຕົວນີ້ໄປແລ້ວ ທີ່ເຄີຍບອກໄປແລ້ວເນາະ. ເຈົ້າ. ຢ່າງເຊັ່ນວ່າຕົວນີ້ຊອນເນາະ ຊອນ ຖ້າໄລ່ໄປກໍເປັນລາ ຢາກ ມີ ໂດ ເຣ ມີ ຟາ ຊອນ ໄປເລື້ອຍໆ ໂດ ເຣ ມີ ຟາ ຊອນ ລາ ທີ ໂດ ເຈົ້າ ໄປ ກໍເໝືອນກັນເນາະ ຊຶ່ງລູກສາມກໍອັນດຽວກັນ. ເຈົ້າ. ເພາະນັ້ນເຮົາກໍໄລ່ໄປ ໄລ່ເຂົ້າໄປ. ແຕ່ທີນີ້ຕົວຂອງຊຶງລ້ານນາເນີ້ຍ ມັນຈະມີຢ່າງໜຶ່ງຄື ມັນຈະເປັນສຽງເຕັມ. ຄຳວ່າສຽງເຕັມຄືມັນຈະບໍ່ມີເຄິ່ງສຽງເໝືອນເຄື່ອງດົນຕີສາກົນ. ເຈົ້າ. ນະ ຕອນນີ້ໝາຍເຖິງຊຶງສີ່ເສັ້ນນີ້ນະເຈົ້າ. ເຈົ້າ. ຊຶງສີ່ເສັ້ນ. ຖ້າຢ່າງເປັນຂອງຄີບອດນະ ເຄື່ອງດົນຕີສາກົນນະ ເພິ່ນຈະມີເຄິ່ງສຽງໂຕຍ. ຢ່າງເຊັ່ນວ່າ ຕະກີ້ເຮົາເລີ່ມຈາກມີເນາະ ຕະກີ້ມີເນາະ ມີຕ່ຳຢູ່ຕົງນີ້ ມີເນາະ ມີນີ້ ມີ ມີ. ເຈົ້າ. ມີ ຟາ ຟາ ຊອນ ຊອນຕົວເນີ້ຍຄືຄີ 3 ຊອນຕົວນັ້ນ ຊອນນະ ຊອນຕົວນີ້ ເນີ້ຍຄືຊອນຕົວນີ້. ເຈົ້າ. ແລ້ວກໍໄລ່ໄປເລື້ອຍໆ ແລ້ວນ້ອງໆຊ່ວຍຈີ້ເລີຍ ຊອນເນາະ ຊອນ ຊອນ ລາ ລາ ທີ ໂດ ໂດຕົວນີ້ ເລ ເລ ມີ ຟາ ຊອນ ລາ ທີ ໂດ ນີ້ໂດຈຸດລະ ໂດສູງ. ຕໍ່ໄປກໍເລຈຸດ ເລ ມີ ຟາ ຊອນ ລາ ທີ ໂດ ກໍສູງຂຶ້ນໄປເລື້ອຍໆ ຢ່າງ ເຈົ້າ ເປັນຢ່າງຈະໄລ່ກັນ. ແຕ່ທີນີ້ຖ້າເປັນເນີ້ຍ ທີ່ປຸ່ມດຳໆເນີ້ຍຂອງຄີບອດ ຢ່າງເຊັ່ນວ່າ ອັນນີ້ໂດເນາະ ສົມມຸດວ່າຕົງນີ້ໂດ ໂດກາງ ເຈົ້າ ໂດກາງ ໂດຕົວນີ້ ໂດ ໂດຕົວນີ້. ຕໍ່ໄປເປັນເລເນາະ ເລ ເລ. ທີນີ້ຖ້າຂອງໂນດສາກົນນະ ມັນຈະເປັນໂດ ແລ້ວກໍມາເຄິ່ງໜຶ່ງ ເພາະວ່າໂດສູງແຖມເຄິ່ງໜຶ່ງ ພາສາດົນຕີເອີ້ນວ່າໂດຊາບນີ້ເນາະ. ເຈົ້າ. ໂດຊາບ ຫຼືວ່າເລ ເລແຟລັດ. ອັນນີ້ກໍຂໍແນະນຳໄປສຶກສາເພີ່ມເຕີມໄດ້ ຄິດວ່າມີທ່ານຜູ້ຮູ້ ຫຼືວ່າອາຈານ ພໍ່ຄູແມ່ຄູຕາງດົນຕີສາກົນເນາະ ກໍມີແຖມນັກ. ເຈົ້າ. ກໍໄປສຶກສາໄດ້. ເຈົ້າ. ແຕ່ຂອງຊຶງເຮົາເນີ້ຍ ມັນຈະເປັນໂນດສຽງເຕັມ. ເຈົ້າ. ສຽງເຕັມ ເຈົ້າ ຈະຮູ້ແລ້ວເນາະ. ອັນນີ້ອັນທີສອງເຈົ້າ. ເຈົ້າ. ຕໍ່ໄປເນາະ ເລື່ອງຂອງຈັງຫວະການນັບຂອງດົນຕີສາກົນ. ຄືດົນຕີສາກົນເນີ້ຍ ມັນກໍຈະມີການນັບ ເຮົາດູເປັນຫ້ອງ ມີຫ້ອງເໝືອນກັນ ກໍມີຫ້ອງເຊັ່ນດຽວກັນກັບດົນຕີໄທເນີ້ຍ ເປັນຫ້ອງເນີ້ຍ ທີ່ຂີດກັ້ນເນີ້ຍ. ອັນນີ້ມີໜຶ່ງ ສອງ ສາມ ສີ່ຫ້ອງ. ຈັງຫວະນັບຂອງດົນຕີສາກົນນະ ມີທັງສາມຈັງຫວະນັບໃນໜຶ່ງຫ້ອງ ໜຶ່ງ ສອງ ສາມ ໜຶ່ງ ສອງ ສາມ ໜຶ່ງ ສອງ ສາມ ຫຼືສອງກໍມີ ໜຶ່ງ ສອງ ແລ້ວກໍໜຶ່ງ ສອງ ແລ້ວກໍໜຶ່ງ ສອງອີກກໍມີ. ເຈົ້າ. ຖ້າເປັນສອງຈັງຫວະໃນຫ້ອງໜຶ່ງນະ ເພິ່ນຮ້ອງວ່າຈັງຫວະ 2/4 ຊຶ່ງໃນນີ້ບໍ່ໄດ້ຂຽນໄວ້ ອັນນີ້ຈະຂຽນຕົວຢ່າງເປັນ 3/4. ເຈົ້າ. ເນີ້ຍ ກໍຄືແຕ່ລະຫ້ອງກໍຈະມີສາມຈັງຫວະ ສາມຈັງຫວະນັບເນາະ ຫຼືຈະເປັນ 4/4 ກໍໄດ້ ກໍຄືນັບສີ່ຈັງຫວະຫ່າງກັນເທົ່າໆກັນ. ເຈົ້າ. ໜຶ່ງ ສອງ ສາມ ສີ່ ນີ້ຈົບໜຶ່ງຫ້ອງລະ. ຕໍ່ໄປ ໜຶ່ງ ສອງ ສາມ ສີ່ ກໍຫ້ອງທີສອງ ໜຶ່ງ ສອງ ສາມ ສີ່ ຫ້ອງທີສາມ ໜຶ່ງ ສອງ ສາມ ສີ່ ກໍຫ້ອງທີສີ່ ໄປເລື້ອຍໆ. ເພງກໍຈະຍາວກວ່ານີ້ ຖ້າມີຍາວນີ້ກໍຫຼາຍຫ້ອງໄດ້. ເຈົ້າ. ທີນີ້ມັນມີລາຍລະອຽດແຖມໜ້ອຍໜຶ່ງ ຖ້າໃນຈັງຫວະດົນຕີສາກົນທີ່ເຮົາໄດ້ຍິນກັນເຈື່ອໆນະ ຈັງຫວະທີ່ 3/4 ເນີ້ຍ ເຊັ່ນ ຈັງຫວະວອນ ເຈົ້າ. ຕຶບ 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 ມັນຈະເປັນນີ້ ຕຶບ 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 ນີ້ເພງຈັງຫວະ 3/4 ເຊັ່ນ ຈັງຫວະວອນ. ເຈົ້າ. ເໝືອນເພງ ຍົກຕົວຢ່າງເພງທີ່ເຮົາໄດ້ຍິນກັນເຈື່ອໆນະ ເພງສຸຂີວັນເກີດ ຄື Happy Birthday ນະ ພາສາຂອງຕາເວັນຕົກເນາະ. ເຈົ້າ. ເພງ Happy Birthday ນະ ເປັນເພງຈັງຫວະວອນຕົວນີ້ ມີສາມຈັງຫວະໃນໜຶ່ງຫ້ອງ ລອງໄປຟັງດູໄດ້. ເຈົ້າ. ຈັງຫວະວອນເນາະ. ທີນີ້ກໍລະນີຂອງສ່ວນໃຫຍ່ທີ່ພົບ ທີ່ຫັນ ທີ່ເອົາມາຝຶກເລ່ນເນີ້ຍ ຂອງດົນຕີໄທເຮົາຈະເປັນຈັງຫວະສີ່ ຄຳວ່າສີ່ຄືໃນໜຶ່ງຫ້ອງມີສີ່ຈັງຫວະ. ເຈົ້າ. ຊຶ່ງໃກ້ຄຽງກັບຈັງຫວະ ຄຳວ່າໃກ້ຄຽງນີ້ ດຽວມັນຈະມີແຕກຕ່າງໜ້ອຍ ແຕ່ມັນຈະເປັນຈັງຫວະໜຶ່ງ ສອງ ສາມ ສີ່ ເນີ້ຍ ຂອງດົນຕີໄທຂອງຊຶງອະ ເໝືອນເພງຕົວຢ່າງທີ່ເລ່ນຕະກີ້ເນາະ. ເຈົ້າ. ກໍຄືເພງຮ້ອງແມ່ປິງອະ ຈະເປັນ 4/4 ກໍຄືໃນໜຶ່ງຫ້ອງເນີ້ຍຈະມີສີ່ຈັງຫວະ. ເຈົ້າ. ເປັນກຸ່ມນີ້. ສຸດທ້າຍເລື່ອງຂອງຈັງຫວະໃນການນັບເນາະ. ເຈົ້າ. ໃນແຕ່ລະຈັງຫວະມັນຈະມີສອງຈັງຫວະຍ່ອຍເນີ ມີເກິ່ງບວກເກິ່ງຂອງໜຶ່ງອະ ຄືໜຶ່ງອະ ຕຶບ ໜຶ່ງ ແລ້ວກໍຕອນນີ້ຈະເປັນວ່າໜຶ່ງ ຕອນເຮົາຍົກເທົ້າຂຶ້ນນະ ເວລາເຮົາຕົບຈັງຫວະນະ ເພາະວ່າເໝືອນມືເຮົາຕົບອະ ໜຶ່ງເນາະ ແລ້ວເຮົາຍົກຂຶ້ນອະ. ເຈົ້າ. ອັນນີ້ຄືຂອງຈັງຫວະ ເຮົາຮ້ອງວ່າຈັງຫວະຫຼັງ ໜຶ່ງ ແລະ ສອງ ແລະ ສາມ ແລະ ໜຶ່ງ ແລະ ສອງ ແລະ ສາມ ແລະ ເນີ້ຍ ອັນນີ້ກໍລະນີຈັງຫວະ 3/4. ເຈົ້າ. ແຕ່ຖ້າເປັນຈັງຫວະ 4/4 ເນາະ ໜຶ່ງ ແລະ ສອງ ແລະ ສາມ ແລະ ສີ່ ສີ່ແລະນະ ຕໍ່ໄປ ເຈົ້າ ໜຶ່ງ ແລະ ສອງ ແລະ ສາມ ແລະສີ່ ແລະໜຶ່ງ ຫ້ອງຕໍ່ໄປ ມັນຈະເປັນຢ່າງນີ້ ມັນຈະແບ່ງຍ່ອຍ. ຖ້າເຮົານັບ ສັງເກດ ອັນນີ້ຈະຂຽນລູກສອນນ້ອຍໆໄວ້ ອັນນີ້ຄືຈັງຫວະຕົກ ເຮົາຈັງຫວະຕົກ ໜຶ່ງ ແລະ ສອງ ແລະ ສາມ ແລະ ສີ່ ແລະ ໜຶ່ງ ແລະ ສອງ ແລະ ສາມ ແລະ ສີ່ ແລະ ກໍຫ້ອງຖັດໄປກໍໄປເລື້ອຍໆ. ເຈົ້າ. ຂຽນອີກເນາະ. ນີ້ສິ່ງທີ່ເຮົາຈະ ທີນີ້ຈັງຫວະສີ່ສ່ວນສີ່ເນີ້ຍ ອາດຈະຂຽນແບບໜຶ່ງໄດ້ວ່າ ສີ່ກໍໄດ້ ສີ່ເທົ່າກັບຈັງຫວະສີ່ສ່ວນສີ່ ເພິ່ນໃຊ້ຕົວສີ່ແທນຫຍໍ້ໆເລີຍ ສີ່ສ່ວນສີ່ກໍໄດ້. ເຈົ້າ. ຕໍ່ໄປແຖມອັນໜຶ່ງກໍຄືທີ່ເຮົາຄວນຮູ້ຈັກແຖມໜ້ອຍ ກໍຄືຄວາມຍາວຂອງສຽງຕົວໂນ້ດຂອງສາກົນນະ ຄືຖ້າເປັນໂນ້ດຂອງໄທເຮົາກໍມີເໝືອນກັນ ຄວາມສັ້ນຄວາມຍາວ ເຮົາຈະດູໄດ້ຈັ່ງໃດ ຄາວໜ້າຈະຮູ້ກັນ ເຈົ້າ ວ່າມັນຈະຍາວຈະສັ້ນໝ່ອງໃດ. ເຈົ້າ. ແຕ່ນີ້ເຮົາດູຂອງໂນ້ດສາກົນກ່ອນເນາະ. ເຈົ້າ. ຂອງໂນ້ດສາກົນເນີ້ຍ ຕົວໂນ້ດເພິ່ນຈະມີຄວາມຍາວ ທີ່ເອົາຕົວຢ່າງຂອງສີ່ສ່ວນສີ່ເປັນຫຼັກເນາະ. ເຈົ້າ. ເພາະວ່າມັນໜັກທີ່ສຸດ ເທົ່າທີ່ເຮົາຈະເຈີ ແລ້ວເຮົາຈະໄດ້ຝຶກເລ່ນ. ຖ້າເປັນໂນ້ດຕົວກົມໆນີ້ນະ ໂນ້ດດຽວນະ ກົມໆເນີ້ຍ ເທົ່າກັບສີ່ຈັງຫວະ. ຄືຕົວດຽວເນີ້ຍຍາວໄດ້ສີ່ ເຊັ່ນເຮົາເລ່ນຕິ້ງເນີ້ຍ ສຽງມັນຍາວໄດ້ສີ່ ສີ່ໄປເລີຍ ສີ່ ເຈົ້າ ເຕັມຫ້ອງ. ຖ້າເປັນກົມແລ້ວກໍມີຫາງອີກ ກໍເທົ່າກັບເຄິ່ງໜຶ່ງ ຄືສອງ. ເຈົ້າ. ເຮົາດີດເທື່ອໜຶ່ງໃຫ້ມັນດັງໄດ້ຍາວໄດ້ສອງຈັງຫວະ ແລ້ວກໍເລ່ນຕົວໂນ້ດຕໍ່ໄປ. ຖ້າເປັນຕົວຂາວແລ້ວມີຫາງນະ ແລ້ວຈຸດອະ ເທົ່າກັບສາມ ກໍຄືສອງບວກໜຶ່ງ ຈຸດນີ້ຄືເຄິ່ງໜຶ່ງຂອງສອງ. ເປັນອີກ. ສ່ວນຖ້າເປັນຕົວດຳເນາະ ເພາະຕົວດຳແລ້ວມີຫາງເນີ້ຍ ເທົ່າກັບໜຶ່ງຈັງຫວະເລີຍ. ເພາະນັ້ນ ຖ້າເຮົາຈະຮ້ອງສີ່ຈັງຫວະນະ ມີໂນ້ດຕົວດຳສີ່ຕົວ ຕິ້ງ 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 ອີກໄດ້ເລີຍ ໜຶ່ງບວກໜຶ່ງກໍໄດ້ສີ່ເທື່ອເນາະ. ເຈົ້າ. ຕໍ່ໄປ ຖ້າເປັນຕົວ ເຂົາຮຽກວ່າມີຫາງຂາເບັດ ເໝືອນຄໍເບັດເນີ້ຍ ຕົວແບບນີ້ເທົ່າກັບເຄິ່ງຈັງຫວະ. ເພາະນັ້ນ ຖ້າໜຶ່ງຫ້ອງເນີ້ຍ ສີ່ຈັງຫວະເນີ້ຍ ເຮົາສາມາດເອົາຕົວນີ້ໃສ່ໄປໄດ້ໜັກທີ່ສຸດຄືແປດຕົວ ແປດຕົວ. ເຈົ້າ. ເພາະຢ່າງລະເຄິ່ງອະ ສອງຕົວກໍລວມເປັນໜຶ່ງຈັງຫວະ. ເພາະນັ້ນໂນ້ດມັນຈະຖີ່ຂຶ້ນ. ແລ້ວມີແຖມໜ້ອຍໜຶ່ງ ຖ້າຕົວມີຫາງດຳຈຸດກໍເທົ່າກັບໜຶ່ງເຄິ່ງ ເພາະວ່າຕົວນີ້ຄືໜຶ່ງເນາະ ຈຸດນີ້ຄືເຄິ່ງຂອງໜຶ່ງ ຄືໜຶ່ງເຄິ່ງ. ຫຼືຖ້າເປັນຕົວຂາເບັດສອງຊັ້ນນີ້ນະ ຕົວນີ້ຈະເທົ່າກັບໜຶ່ງໃນສີ່. ເພາະນັ້ນຕົວນີ້ອາດຈະໃສ່ໄດ້ໜັກທີ່ສຸດເລີຍ ໜຶ່ງໃນສີ່ ໜຶ່ງໃນສີ່ ສອງຕົວເທົ່າກັບເຄິ່ງເນາະ ສີ່ຕົວເທົ່າກັບໜຶ່ງເນີ້ຍ. ເຈົ້າ. ເທົ່າກັບໜຶ່ງຈັງຫວະ. ອັນນີ້ລາຍລະອຽດກໍຝາກຄົນທີ່ສົນໃຈ ສົມມຸດວ່າຈະໄປສຶກສາເພີ່ມເຕີມ ກໍໄປດູຂອງພໍ່ຄູແມ່ຄູທີ່ເພິ່ນມີຄວາມສາມາດໃນທາງ ເຈົ້າ ດົນຕີສາກົນຕໍ່ໄດ້. ອັນນີ້ພໍເປັນພື້ນຖານເນາະ. ເຈົ້າ. ທີນີ້ອັນສຸດທ້າຍເລື່ອງຂອງສຽງປະສານ. ເຈົ້າ. ຖ້າເປັນດົນຕີພື້ນເມືອງເນີ້ຍ ກໍມີສຽງປະສານເໝືອນກັນ. ຄຳວ່າປະສານຄືກໍໃຊ້ເຄື່ອງດົນຕີແຕ່ລະຊິ້ນມາປະສານກັນ. ຢ່າງເຊັ່ນວ່າຊຶງ ເຮົາເລ່ນສາມຕົວ ກໍມີສຽງຕ່ຳ ສຽງກາງ ສຽງສູງປະສານກັນໄດ້. ເຈົ້າ. ກໍໄດ້. ເພາະວ່າເຮົາມີຊຶງນ້ອຍ ຊຶງກາງ ຊຶງໃຫຍ່ ຈຳໄດ້ເນາະ. ຈຳໄດ້. ແລ້ວກໍອາດຈະມີເຄື່ອງດົນຕີອື່ນໆ ເຊັ່ນເຄື່ອງເປົ່າມາປະສານຊ່ວຍກໍໄດ້. ເຈົ້າ. ເຊັ່ນເອົາແຕ ເອົາແນມາເປົ່າ. ເຈົ້າ. ເພາະວ່າໂນ້ດບາງທີມັນເລ່ນສຽງຕ່ຳສຽງສູງຕ່າງກັນ ກໍປະສານກັນໄດ້. ເຈົ້າ. ມັນມີປະສານ. ທີນີ້ການປະສານຂອງໂນ້ດເນີ້ຍ ຖ້າເປັນດົນຕີຂອງລ້ານນາເຮົາເນີ້ຍ ທີ່ເຮົາຮູ້ຈັກຄືມັນຈະເປັນສຽງຕ່ຳກັບສຽງສູງມາປະສານກັນ. ເຈົ້າ. ຢ່າງເຊັ່ນຊຶງຕົວເນີ້ຍຄືສຽງຕ່ຳເປັນສ່ວນໃຫຍ່ເນາະ ກັບຕົວກາງ. ເຈົ້າ. ແລ້ວກໍຕົວນ້ອຍສຽງສູງ. ເຈົ້າ. ແຕ່ຖ້າເປັນເຄື່ອງດົນຕີສາກົນເນີ້ຍ ເວລາເພິ່ນປະສານກັນ ເພິ່ນຈະເອົາກຸ່ມສຽງມາປະສານ ເພິ່ນຮ້ອງວ່າຄອດ. ເຈົ້າ. ດຽວຄາວໜ້າເຮົາຈະຄ່ອຍມາວ່າກັນເນາະ. ໄດ້ເຈົ້າ. ຄອດຄືກຸ່ມສຽງ ຢ່າງເຊັ່ນວ່າເຮົາເອົາກີຕາມາເລ່ນ ທີ່ເພິ່ນຮ້ອງວ່າຈັບຄອດ ຈັບຄອດອະ. ເຈົ້າ. ຄອດ C ຄອດ A minor ຄອດ D ຄອດເນີ້ຍ ມັນຈະມີກຸ່ມສຽງຢູ່ສາມສີ່ສຽງດ້ວຍກັນ ແລ້ວກໍດີດພ້ອມກັນໄດ້ ມັນຈະປະສານໃຫ້ໄດ້. ເຈົ້າ. ຂອງດົນຕີສາກົນຈະປະສານແບບກຸ່ມສຽງ ທີ່ເຮົາຮຽກວ່າຄອດ. ເຈົ້າ. ແຕ່ຂອງດົນຕີພື້ນເມືອງເນີ້ຍ ເປັນເຄື່ອງດົນຕີແຕ່ລະຊິ້ນຈະມາປະສານກັນເອງ. ເຈົ້າ. ຫຼືກໍແລ້ວແຕ່ເທັກນິກການເລ່ນເນາະ ກໍຫຼາກຫຼາຍໜັກຂຶ້ນ. ອັນນີ້ ເຈົ້າ ກໍຈະເປັນພື້ນຖານ. ງານ ເຈົ້າ ວັນນີ້ການອູ້ກັນຈາເລື່ອງຊຶງລ້ານນາກັບດົນຕີສາກົນ ເຮົາກໍຈະ ເຈົ້າ ຈົບກັນໝ່ອງນີ້ກ່ອນ. ເຈົ້າ ຈົບກັນໝ່ອງນີ້ກ່ອນເນາະ. ຄາວໜ້າເຮົາຈະມາວ່າກັນຕໍ່ ເຮົາຈະມາຝຶກເລ່ນເພງລ່ອງແມ່ປິງເນາະ. ໄດ້ ແບບ ເຈົ້າ ໃນແນວສາກົນເນາະ. ເຈົ້າ. ດົນຕີສາກົນ. ອັນນີ້ເຮົາລາແຄ່ນີ້ກ່ອນ. ວັນນີ້ເຮົາຈະຕ້ອງລາກັນໄປກ່ອນນະເຈົ້າເນາະ. ເຈົ້າ. ລາກ່ອນນະເຈົ້າ. ເຈົ້າ. ສະຫວັດດີເຈົ້າ.ເຈົ້າ.